थोड़ा मुंह का बीमार है। झाड़ा। ओए, मुंह का स्पीड लावा, झाड़ा दो। अच्छा, जल्दी जल्दी जा। वो स्पीड लावा ना, जल्दी जल्दी चलो। ନି ନା ରେ, ମୁଇଁ ନି ପାରେ ନା, ମୁଇଁ ଜଲଦି ଯାଏସୁଁ ରେ। ଆମେ ତ ଝାଡ଼ା ବସିଛେ ନା, ଭୋଗଲେ ଶୁଖି ଯିମୁ। ଏ ବୁଆ, କେନ୍ ହେଲା? ଚାଲ, ଛୋଟୁ, କେନ୍ ହେଲା? ଚାଲ, ଜଲଦି ଚାଲ, ଦେଖି। କେନ୍ ହେଲା? ଏଇଟା ନେଡ଼ା ଅଯୋଧ୍ୟା ତ ଧରିছে ଭାଇ। ବାବା ଲୋକେ ନେବାର ପଡ଼ବା। ନେଲେ କାମ ନାଇଁ ଦେନା। ଚାଲ, ଜଲଦି ନେମୁ, ଚାଲ, ଚାଲ। ଏ ବୁଆ, କାଣା ହେଲା ଏ? ମକେ ନା ପିଟ ଦେ। ଏ, କାଣା କରିବୁ? ବାବା ଲୋକ ନେବାର ପଡ଼ବା, ଚାଲ। କାବା ବାବା ଲୋକ ନେବାର, ମକେ ନା ପିଟ। କୋଡ଼ାରେ ମାରୁଛୁ ରେ? ଚାଲ, କାବା ବାବା ତ ବାବା, ବାବା, ଟିକେ ଦେଖ ତ, ଏଇଟା କାଣା ହେଲା? ସବୁ ଥର ନେଡ଼ା ଯିବାର ତୁ। ଦେଖ, ଭଲ ଜାନିଗନି ଗୁରି ତୋର ଚଲନ, ସେ ପିଲା ଲଗେ ଅଛୁ ରେ ଧନ। କି ଦୁଇ ଦିନ ଖାଲି କରି। ଆମେ ଏଇ ବାବୁ ହଗି ଯାଇଥିଲା, ଦେବତା କେଣା ଗୋଟେ ଧରଲା, ଦେଖ ତ। କେନ୍ତା ହେଲା ଏଇଟା? କେନ୍ତା ହେଲା? ବସାଅ, ବସାଅ, ବସାଅ। ବସାଅ, ବସାଅ, ବସାଅ। ଏ, ତୋର ମନ୍ତ୍ର ମାରମି ଯେ ତୋର ଫିର୍ ଫୋନ୍ ଡେରି ଦବୁ ନି ଜାନବା। ବସ୍, ବସ୍, ଶାନ୍ତି ନେ ବସ୍, ଶାନ୍ତି ନେ ବସ୍। ମନ୍ତ୍ର ମାରମି ଯେ ତୋର କାନୁନ ବାଜିବା, କାନୁନ ବାଜିବା। ବସ୍, ବସ୍, ବସ୍। ବସ୍, ବସ୍, ବସବୁ କି? ବସ୍, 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 ବସ୍। ବସ୍, ବସ୍। ଏଇଟା କେନ୍ତା ହେଲା? ଟିକେ ବତାଅ ତ, ଏଇଟା କାଣା ହେଲା ଯା? ବାବୁ ଝାଡ଼ା ବସବା ଯାଇଥିଲା ନି, ଝାଡ଼ା ବସଲା ତ କାଣା ଦେଖଲା, ସିରିୟସ୍ ହେଇଗଲା। ଏ ଲୋ, କେନ୍ତି ୟାର ଭୂତ ପ୍ରେତ କେନ୍ ରହିସି କେଁ? ଭୂତ ପ୍ରେତ ରହିସି ତ। କେନ୍ ରହିସି? ବେଲେ ରାତିରେ ବେଲ୍ ବିନ୍ଧିସି ହୋ। ଏନ୍ତି। ଏନ୍ତି କେଁ? ବେଲେ କେନ୍ ଗାଁ ତମର ଗାଁ? ଆମର ଗାଁ ଏଟା ଚନ୍ଦରପାଲି। ଓହୋ, ଏଇ ମାଣିଆ ସେ ଝାଡ଼ା ବସୁ ଝାଡ଼ା ବସୁ ଦେବତା, ଖୁବ୍ କେସ୍ ଆସୁଛେ ଆମର ଲୋକେ ଯେନ୍ଟା କି ଝାଡ଼ା ବସୁ ଦେବତା ଧରିଛି ଜାନ କି। ହଁ, ଯେନ୍ଟା କି ଝାଡ଼ା ବସୁଥିଲା ଆରୁ ଝାଡ଼ା ବସୁ ଦେବତା ଏକା ଧରିଛି ବାଲା ଲାଗୁଛି। ର, ର, ଏଇଟା ବିଚାର। ଝାଡ଼ା ଜୁଡ଼ି ଯାଇଥିଲା। ହଁ, ଝାଡ଼ା ଜୁଡ଼ି ଯାଇଥିଲା। ଓ, ବେଲେ ଝାଡ଼ା ବସୁ ଦେବତା ଏକା ଧରିଛି। ବେଲେ ଝାଡ଼ା ବସୁ ତାର ମୂର୍ତ୍ତି ଥିଲା। ହଁ, ବେଲେ ନେଡ଼ା ଅଲଜି ବାଲା। ଠିକ୍ ଜାନଲ ବାବା, ଠିକ୍ ଜାନଲ। ଶୁନ, ଶୁନ, ଶୁନ। ବେଲେ ଗୁଟେ ପିଲା ଝାଡ଼ା ବସୁ ତମର ଗାଁରେ ଆର୍ ଯେନ୍ ନେଡ଼ା ଅଲଜି ବାଲା ମରି ନି ଗଲା କେଁ? ହଁ, ସେ ପିଲା ଧରିଛି। ଇ ତାର ମୁରକୁଟି ଦେଇକି ତୁମି ଜାନି ନା। ଆଲଟି ମୁରକୁଟି ଆମେ ତାର ବୁଝିଛୁ ନା। ଠିକ୍ ଜାନଲ, ଠିକ୍ ଜାନଲ। ଛୁଆ ତମର ହୁମ୍ କି ହାତ ଟିକେ ଆନ ତ, ହାତ ଟିକେ ଆନ ତ, ଧରା ହୋ। ଆନ, ଆନ। ଏ, ଏ। ଚାଲ, ଚାଲ। ଏ ଦେଖ ଦୁନିଆ ମାରି ଦେମି ତୋର, ଏ ହଗରି ଦେବତା। ଚାଲ। ମନ୍ତ୍ର ଟିକେ ପଡୁଛେ ତ। ମାର, ମାର, ଝାଡ଼ ମାର, ଝାଡ଼ ମାର। ମୋର୍ ଲଗେ ଆଚ୍ଛା ଆଚ୍ଛା ଦେବତା ମାନେ ସେ ଥାନା ରେ ବାବୁ, ତୁଇ ୟାର କିନେ? କିଏ ରେ ବାବୁ ତୁଇ? ବାବା ଲୋକ ଆସିଗଲେ ବୋଲେ ଛାଡ଼ିଗଲା। ହଉ ତ, ମୋର୍ ମନ୍ତ୍ର ଟିକେ ପଢୁଛେ, ଶାନ୍ତି ହେବା ହେଲା। ହେ ଭୋଲି ଭାଲି ଦିଲ ବାଲି। ବାହ, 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 ବାହ। ଲାଗେ ତୁଇ ସାରିଂ। ବାହ, ବାହ, ବାହ। ଜାନି ଗନି ଦେବତା। ମନ। ଇଆଡ଼େ ବସୁଥିଲା ବେଲେ ବେଲୁ ଧରି। ଦୁଇ ଦିନ କି ଦୁଇ ଦିନ ଖାଲି କରବୁ ବାବା। ଦେବା, ଦେବା। ତୁଇ ଦେଖୁଥିବୁ। ବେସ୍, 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 ହଁ, ଶାନ୍ତି ହେଲା, ଶାନ୍ତି ହେଲା, ଶାନ୍ତି ହେଲା। ବାବା, ଶାନ୍ତି ହେବା କେନ୍ ଦରକାର କହ? ଶାନ୍ତି ହେବାର ପାହାର କେନ୍ ଦରକାର କହ? ହଁ? ନାଚନି ପାଡି ଦିଆ, ଆର୍ କେନ୍ ଦରକାର କହ? ହଁ, ତ ଝାଡ଼ା ଖୁଲା ଯିବା। ଆର୍ କେନ୍ ଏଟା ସରଦା ମାନେ? ଧୂପ। ବେସ୍, ବେସ୍। ଠିକ୍ ଅଛେ, ଧୂପ ଟିକେ ଦିଅ, ତାକେ ଧୂପ ଟିକେ ଦିଅ। ହଁ, ବାବୁ, ନାଇଁ ତ ଛାଣି ଦେ, ଛାଣି ଦେ, ଏନେ ଛାଣି ଦେ, ଶାନ୍ତି ହେବା ନାଇଁ। ବୋଲେ, କିଛି ହଲି ନି ପାରେ, ହଲି ନି ପାରେ। ରହିଯା, ରହିଯା। ହଲି ନି ପାରେ। ବେସ୍, ତୋର ଜୁଏ ଜଲଲା, ତୋର ଧୂପ ଜଲଲା, ନା, ଏଇଟା ଟିକେ କେନ୍ତା ଲାଗୁଛି, କେନ୍ତା ଲାଗୁଛି, କେନ୍ତା ଲାଗୁଛି? ନାଚବୁ ବେ। ହଁ, ତୋର ମ୍ୟୁଜିକ୍ ବାଜିବା। ଇଏ ତୋର ନା, ତୋର ଧୂପ ମାଙ୍ଗଲୁ ଆରୁ ଖା, ଖା, ଧୂପ ଖା। ଖା, ଖା, ଖା। ଧୂପ ନି ଖାଇବେ, ମରି ମୁରା ଯାସୁ। ଏ ଆସରେ ଠିଆ ଯା। ଠିଆ ଉଠ, ଠିଆ ଉଠ। ତୋର ମୁଇଁ ତୋର ଝାଡ଼ା ତ ପିନୁଛେ, ଆ ତ ନଚାମି, ଏନ୍ତି କେ ନାଚିବି। ଠିଆ ଉଠ। ଏନ୍ତି ହେ ନା। ହଁ, ଆମର ଗୁରୁ ଚିହ୍ନା ବେଶୀ, ଚିହ୍ନା। ଗାନା ଟିକେ ଚଲେଇ ଦେ। ଶୁନ୍ ମ୍ୟୁଜିକ୍, ନାଚ କରେ। No, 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 no. ଥାଅ, ଥାଅ, ଥାଅ। ସେ ଜାଳୁଛେ। ଏ ବାବୁ, କେନ୍ ହେଲା ଛୋଟ? କିଛି ନି ହବାର, କିଛି ନି ହବାର, କିଛି ଚିନ୍ତା ନି କର। ମୋର୍ ଆଖେ କେନ୍ ଥଣ୍ଡା ନା। କିଛି ନି ହବାର, କିଛି ନି ହବାର। ଆସ ତ ଦେଖି, ଆସ ତ କେନ୍ ହଉଛି ବୁଆ ମା, ମତେ ଡର ଲାଗିଛି। ତମେ ଥାଅ ନା, ତମେ ଥାଅ ନା, ତମର ବୁଢ଼ୀ ବୁଆ ଦେବା। ଏଇ। ହଁ, ବାବାଜୀ କେତେ ଖାଇବା? ତୋର ପାଠ ତ ତୋର ପଢ଼ଲା, ତୋର ସବୁ ଜିନିଷ ତ ମିଲଲା, ତ ତୁଇ ଇନୁ ଇନକେ ଯା, ସରଦା ମାନେ ଯା, ଏଟା ଟିକା ପୁଛି ଦେଲେ ଯିବା ନା। ଯା ନା, ଯା, ସରଦା ମାନେ ଯା। କେନ୍ ହେବା? ନାଙ୍ଗରି ନାଚୁଛୁ। ନାଙ୍ଗରି ନାଚୁଛୁ ରେ ବାବୁ। ନା, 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 ନା। ଚାଲ, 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 ସବୁ ଠିକ୍ ହେଇଗଲା। ତାକୁ ବତେଇ ଦିଅ କାଣା କାଣା ହେଇଥିଲା ଯେ। ବତେଇ ଦିଅ, କାଣା କାଣା ହେଇଥିଲା। ନା, ନା। ବତା, ହଇଲୋ, କେନ୍ତା କେନ୍ତା ହେଲା, ବତେଇ ଦିଅ, ବତେଇ ଦିଅ। କାଲକେ ଦିଲା କାଣା ନା, ନା, ନା। ଯାଅ, ବନ୍ଦ ହେଇଗଲା, ଯାଅ। ଆର୍ ସେ ବି ଆର୍ କେବେ ଆର୍ କାହାକେ ନି ଧରନା ବୋଲା, ମୁଁ ତାକେ ପୁରା କରିଦିଅ। ଖୁଲା, ଖୁଲା, ଖୁଲା।